ଯ ଆନି ଦବ ଘା। ଯେ ବାବୁ ଗୋ। ହଁ, ହଁ। ଆରେ ହଏ ଗୋ, ହଏ ଗୋ, ହଏ ଗୋ ମୋର୍ ମୁରଲୀଧର। ଆରେ ରାଧାରପୁରକେ ଘେରି ଅଛେ ଇ ସପ୍ତ ସାଗର ଗୋ ବାବୁ, ସପ୍ତ ସାଗର। ମା, ମତେ ସାପ୍ ମାନକେ ବୋଲେ ବଡ଼ା ଡର ଲାଗ୍ସି ନା, ମୁଇଁ ବାମ୍ନୀ ସାପକେ ବି ଡରି ମରି। ସପ୍ତ ସାଗର ବୋଲେ ଆର୍ କେନ୍ତା କରି ଯିମି ଦେଖ ଗୋ। ମତେ ପୁରା ଅନ୍ଧାର ଲାଗିଗଲାନ ବୁଆ। ଆରେ ହଏ ଗୋ, ହଏ ଗୋ, ହଏ ଗୋ ମୋର୍ ମୁରଲୀଧର। ଆର୍ ରାଧାରପୁରକେ ଘେରି ଅଛେ ସପ୍ତ ସାଗର ଗୋ ବାବୁ, ସପ୍ତ ସାଗର। ହଏ ଗୋ, ହଏ ଗୋ, ହଏ ଗୋ ମୋର୍ ମୁରଲୀଧର। ହଏ ଗୋ, ହଏ ଗୋ, ହଏ ଗୋ ମୋର୍ ମୁରଲୀଧର। ଦେଖ, ମତେ ହେଲାନ 80 ବରଷ, ଆର୍ ମୋର୍ ଦେଖ କେନ୍ତା ହୋଇଥିଲେ ମତେ, ଇ ଗାର୍ ଛୁଆ! କେନ୍ତା କ ମନା ନି କରୁତି? ହେଟା ଛୁଆ ବେଲୁ ଖିଆର ଖେଚର ହେଇ ଜାନିଛ। ଏ ମୋର୍ ଖିଆର ଖେଚର। ମୋର୍ ଅଣ୍ଟା ଗୁଡ଼କେ ଧରିକେ ଚାଲଲା ବେଲେ ମତେ ଲାଗି ଧରସ ମାରି ଇନକେ। ଗଡ଼େ ଶୁଆ ଯେ ବାବୁ ଗୋ। ହଁ, ହଁ। ଆର୍ ସପ୍ତ ସାଗର ନା କହ ବୁଝାଇ ଗୋ ବାବୁ, କହ ବୁଝାଇ। ଆର୍ କେ ସାଗରେ ଅଛେ ପିଲା ତୋର ରାଧା ମାଇ। ସପ୍ତ ସାଗର ନା କହ ବୁଝାଇ ଗୋ ବାବୁ, କହ ବୁଝାଇ। କେ ସାଗରେ ଅଛେ ପିଲା ତୋର ରାଧା ମାଇ। ଆର୍ କେନ୍ତା କରି ଯିମି ମତେ ଲାଗୁଛେ ଡର। ଆର୍ କେନ୍ ବାଟୁ ଯିମି ମତେ ଲାଗୁଛେ ଡର। ହଏ ଗୋ, ହଏ ଗୋ, ହଏ ଗୋ ମୋର୍ ମୁରଲୀଧର। ହଏ ଗୋ, ହଏ ଗୋ, ହଏ ଗୋ ମୋର୍ ମୁରଲୀଧର। ଦେଖ, ଦେଖୁଛୁ କେନ୍ତା ହଉଛି ଯେ? ହେଟା ଛିଡ଼ାଲା ବେଲକେ ଟିକେ ହେନ୍ତା କରିଦେଲା, କେନ୍ତା ଖିସ। ଯେ ବାବୁ ଗୋ। ହଁ, ହଁ। ମା, ତମର ମାଇ କେଡ଼େ ଚତୁରଟା ଜାନିଛ? ମୁଇଁ ତାର ସାଙ୍ଗେ ଛୁଆ ଦିନୁ ସାଙ୍ଗ ହେଇଛି ଯେ ମୁଇଁ ଏକଲା ତାକେ ଜାନିଛେ। କେତେ ଚତୁରଟା? ଯେ ବାବୁ ଗୋ। ହଁ। କେଡ଼େ ଚତୁରୀ ରାଧା ଶୁଣୁଥା ଧୀରେ ଗୋ ବାବୁ, ଶୁଣୁଥା ଧୀରେ। 12ଟା ଯୁଗୁଆ ଅଛନ୍ ଛଅଟା ଦୁଆରେ। କେଡ଼େ ଚତୁରୀ ରାଧା ଶୁଣୁଥା ଧୀରେ ଗୋ ବାବୁ, ଶୁଣୁଥା ଧୀରେ। 12ଟା ଯୁଗୁଆ ଅଛନ୍ ଛଅଟା ଦୁଆରେ। ଆର୍ କେନ୍ତା କରି ଯିମି ମତେ ଲାଗୁଛେ ଡର। ଆର୍ କେନ୍ ବାଟୁ ଯିମି ମତେ ଲାଗୁଛେ ଡର। ହଏ ଗୋ, ହଏ ଗୋ, ହଏ ଗୋ ମୋର୍ ମୁରଲୀଧର। ହଏ ଗୋ, ହଏ ଗୋ, ହଏ ଗୋ ମୋର୍ ମୁରଲୀଧର। ଆର୍ ଗୁଟେ କଥା ଗୋ ବାବୁ। ଫେର୍ ଆର୍ କାଣା ଅଛେ ଯେ? ଏ ମା, ନି କହନ ନା ଗୋ। ଇ ଛଟା ଦ୍ୱାରେ ଅଛେ 51 ତାଲା ଗୋ ପିଲା, 51 ତାଲା। ଆର୍ କେନ୍ ଚାବିରେ ଖୁଲେ ତାଲା କହେବ ପିଲା। ଛଟା ଦ୍ୱାରେ ଅଛେ 51 ତାଲା ଗୋ ବାବୁ, 51 ତାଲା। ଆର୍ କେନ୍ ଚାବିରେ ଖୁଲେ ତାଲା କହେବ ପିଲା। ଆର୍ ବିପିନ ବୋଲୁଛେ ମତେ ଲାଗେ ଅନ୍ଧାର, ଆର୍ ବିପିନ ବୋଲୁଛେ ମତେ ଲାଗେ ଅନ୍ଧାର। ହଏ ଗୋ, ହଏ ଗୋ, ହଏ ଗୋ, ମୋର ମୁରଲୀଧର। ହଏ ଗୋ, ହଏ ଗୋ, ହଏ ଗୋ, ମୋର ମୁରଲୀଧର। ମା ନା ଗୋ, ସେ ଆଘର୍ କାଲର୍ ବାଟ୍ ଘାଟ୍ ଆମେ ଦେଖିଥିନୁ। ଏଭେ ତ ସବ୍ ପିଚୁ ରୋଡ୍ କଲେନ ମା, ଆମେ କେନ୍ ବାଟୁ ଯିମୁ ଆସ୍ମୁ ସେଟା ବଏଲେ? ହେଁ। ଯେ ଦୂତୀ ଗୋ। ଗୋପପୁରେ। ହଏ। ସବୁ ପୁରାଣ ପୁସ୍ତକରେ ଲେଖା ଅଛେ, ପ୍ରମାଣ ଅଛେ ଯେ ଗୋପପୁରେ ନଦୀ ବୋଲେ ଗୁଟେ ଅଛେ। ସେ ନଦୀ ହଉଛେ କେନ୍ଟା? ସେ ନଦୀ ହଉଛେ ଗୁଟେ ଖାଲି ଅଛେ ଯମୁନା। ଯମୁନା ନଦୀରୁ ଆର୍ କୌଣସି ନଦୀ ନାଇଁନ। ହେଲେ ସପ୍ତ ସାଗର ରାଧାଙ୍କୁ କେନ୍ତିକରି ଘେରିକି ରହିଲେ? ଆମେ କାଁ ଜାନୁ, ସେମାନେ ରାନୀ ରଜା ଲୋକ୍, କାଁ କାଁ ସାଗରକେ ଆନିକରି ଘେରାବେ। ଆମେ ହେତେ ନାଇଁ ଜାନି ବୁଆ। କହେବ ବୋଲେ କୁହ, ନାହେଲେ चलता हुआ ମୁଇଁ, ମୋର୍ ଛୁଆ ବାବୁରେ। ଜର ବେମାର ଆନଛେ ନା। ହେଲେ ପ୍ରଥମରେ କେନ୍କେ ଯିମା? ପ୍ରଥମରେ ବାବୁରେ ସପ୍ତ ସାଗରକେ ଯିମା, ତାଲାକେ ପଛେ ଯିମା। ନି କାଁ? ତାହେଲେ ବୁଝେଇକିରି କହେମା। ଆଗୋ ପିଣ୍ଡ ବ୍ରହ୍ମାଣ୍ଡ ଏକମତ ଏ ଅଟେ ଜଗନ୍ନାଥ ଦାସ କୃତ। ଆଗୋ ପିଣ୍ଡ ବ୍ରହ୍ମାଣ୍ଡ ଏକମତ ଅଟେ ଜଗନ୍ନାଥ ଦାସ କୃତ। ଆଗୋ ସେଇ ପିଣ୍ଡ ମଧ୍ୟେ ମୁଇଁ ବୁଝାଇ ଦେଉଛି ସଜନୀ ଗୋ, ଏ ସୁନା ଶୁଣୁଥିବ ଟିକେ ଟିକେ। ହଏ, ହଏ। ଇ ସପ୍ତ ସାଗର ଆମର ଇ ଶରୀର ମଧ୍ୟରେ ଅଛି। ଇ ମା। ଇ ସପ୍ତ ସାଗର ଯଦି ଆମର ଇନେ ଟିକେ କାଟି ଦେମା ବଲେ ଇ ସବୁ ବାହାରିସି। କେନ୍ କେନ୍ଟା ବାହାରିସି ଜାନିଛ? ବୁଆ, ରକତ୍ ବାହାରସି ଗୋ, କାଁ ସାଗର ଫାଗର। ବାବୁରେ, କହିଦେମା। ଆଗୋ କ୍ଷୀର ନୀର ଘୃତ ଲବଣୀ ରୁଧିର ସୁରା ଦଧି ଯାକୁ କହେ। ଆଗୋ କ୍ଷୀର ଘୃତ ଲବଣୀ ରୁଧିର ସୁରା ଦଧି ଯାକୁ କହେ। ଆଗୋ ଏମାନଙ୍କୁ ସପ୍ତ ସାଗର ବୋଲନ୍ତେ ସଜନୀ ରେ, ଯାହା ଗୀତା ଗ୍ରନ୍ଥେ ଲେଖା ହୋଏ। ହଏ, ହଏ। କ୍ଷୀର, ନୀର, ଘୃତ, ଲବଣୀ, ରୁଧିର, ସୁରା, ଦଧି ଯାକୁ କହେ। ଇମାନକେ ବାବୁରେ ସପ୍ତ ସାଗର ବା ସାତଟା ଦ୍ୱାର ବୋଲି କହେସନ୍। ହେଲେ ସପ୍ତ ସାଗର ମଧ୍ୟରେ ଛଅଟା ଘର। ସେଟା କେନ୍ଟା? ବାବୁରେ, ଆଗୋ ଗୁହ୍ୟ ଲିଙ୍ଗ ନାଭି ହୃଦ ପଦ୍ମ କଣ୍ଠ ଲଲାଟ ଯାହାକୁ କହେ। ଇଏ ମତେ କୁହ ମୋର କାଣା କାଣା। ଆଗୋ ଗୁହ୍ୟ ଲିଙ୍ଗ ନାଭି ହୃଦ ପଦ୍ମ କଣ୍ଠ ଗୋ ଲଲାଟ ଯାହାକୁ କହେ। ଆଗୋ ସପ୍ତ ସାଗର ମଧ୍ୟରେ ଏହି ଷଡ଼ଚକ୍ର ସଜନୀ ରେ, ଏ ଧନ ତାଙ୍କୁ ଛଅ ଘର କହି। ହଁ, ହଁ। କ୍ଷୀର, ନୀଳ, ଘୃତ, ଲବଣୀ, ରୁଧିର, ସୁରା, ଦଧି ଯାକୁ କହି। ଇଟା ଗଲା ସପ୍ତ ସାଗର। ଗୁହ୍ୟ, ଲିଙ୍ଗ, ନାଭି, ହୃଦ, ପଦ୍ମ, କଣ୍ଠ, ଲଲାଟ ଯାହାକୁ କହି। ଇତାକୁ ଛଅଟା ଘର ବୋଲି ପ୍ରମାଣ କବିମାନେ ଲେଖିଛନ୍। ହେଲେ ଛଅଟା ଘରେ 12ଟା ଯୁଗୁଆ। 12ଟା ଯୁଗୁଆ। ହଁ। କିଏ କିଏ? ହଁ, କିଏ କିଏ ଅଛନ୍ ବାବୁରେ? ଆଗୋ ପ୍ରଥମ ଦ୍ୱାରରେ ଗୋ ଗଣେଶ ଯେ ବକ୍ରତୁଣ୍ଡି। ବାବୁରେ, ପ୍ରଥମ ଦ୍ୱାରେ କିଏ ରହିଲେ? ଗଣେଶ ଏବଂ ବକ୍ରତୁଣ୍ଡି। 2 ନମ୍ବର ଦ୍ୱାରେ କିଏ ରହିଲେ? କାମ କାମାକ୍ଷୀ ରହିଲେ। 3 ନମ୍ବର ଦ୍ୱାରେ କିଏ? ଲକ୍ଷ୍ମୀ ନାରାୟଣ ରହିଲେ। 4 ନମ୍ବର ଦ୍ୱାରେ କିଏ? ବ୍ରହ୍ମା ସାବିତ୍ରୀ ରହିଲେ। ହଁ, ହଁ। 5 ନମ୍ବର ଦ୍ୱାରେ କିଏ ଥିଲା ବାବୁରେ? 5 ନମ୍ବର ଦ୍ୱାରରେ ହର ପାର୍ବତୀ ଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ପାଞ୍ଚଟା ଘରକେ କେତେଟା ଯୁଗୁଆ ହେଲା ବାବୁ? 10ଟା। ଆର୍ ଦୁଇଟା କେନ୍ କେନ୍ଟା? ହଁ, ହଁ। ଆଗୋ କଣ୍ଠ ଚକ୍ରରେ ଯେ ଆଦି ଯେ ଅନାଦି, ଏ ଦୁଇ ତାଲା ଦୁଇ ଦଲି। ଆର୍ ଏବେ କହୁଅଛି ଗୋ କିଏ କେଉଁ ଘରେ ସଜନୀ ଗୋ, ଏ ଧନ ଶୁଣୁଥିବ ଧୀରେ ଧୀରେ। ଦୂତୀ ଗୋ। ହଏ, ହଏ। ତମେ ବୋଲୁଛ 51ଟା ତାଲା। ହଏ ବୁଆ। ନାଇଁ କାଁ ବାବୁ? ଛଅଟା ଘରେ 51ଟା ତାଲା କେନ ପଡ଼ିଛେ ବୋଲି। ହେଲେ ବାବୁରେ, ସେଟା କେନ୍ କେନ୍ଟା? ବାବୁରେ, ଆଗୋ ଗୁହ୍ୟ ଦେଶେ ଚାରି କବାଟ ଲାଗିଛି ଗୋ ଲିଙ୍ଗରେ ସାତ କବାଟ। ଆଗୋ ଗୁହ୍ୟ ଦେଶେ ଚାରି କବାଟ ଲାଗିଛି ଗୋ ଲିଙ୍ଗରେ ସାତ କବାଟ। ଆଗୋ ନାଭି ପଦ୍ମେ 10 ଗୋ ହୃଦରେ 12। ଏ ସଜନୀ ରେ, ଧନ କଣ୍ଠରେ 16 କବାଟ। ଆଗୋ କଣ୍ଠ ଚକ୍ରେ ଜାଣ ଗୋ ଦୁଇଟି କବାଟ ଲାଗି ରହିଅଛି ଜାଣ। ଆଗୋ ଲଳାଟ ଚକ୍ରରେ ଦୁଇଟି କବାଟ ଲାଗି ରହିଅଛି ଜାଣ। ଆର୍ ଏବେ କହୁଅଛି ଗୋ କିଏ କେଉଁଠାରେ ସଜନୀ ରେ, ସୁନା ଶୁଣୁଥିବ ଦେଇ ମନ। ହାୟ ହାୟ। ନେଇ ପାରନ୍ କାଁ ବୋଲି ଭାବୁଥିବେ କାଁ ବୋଲଛେ। ଏ ବାବୁ, ଆମକୁ ନେଇ ପାରନ୍ କାଁ ଏନ୍ତା କରି ପଚରାମି ବୋଲି ଭାବୁଥିଲେ କାଁ ବୋଲଛେ। ଆଁ? ହେଲେ କାଣା ହେଇଛେ ବାବୁରେ? ଆଗୋ ସେ ପୁରରେ ସଖୀ 16 ଗୋଟି ବାଟ, 16 ପ୍ରକାରେ ଲାଗିଛି କବାଟ। ଆଗୋ 16 ଅକ୍ଷରଟି କବାଟ, ଆଗୋ ଅର୍ଗଳି ଖଞ୍ଜଣି କିଳଣୀ ପଡ଼ିଅଛି ଯାଉଁଲି, କୁଞ୍ଚି ବିଡ଼ାଟି ପବନ। ଆଗୋ ହରେ ରାମ କୃଷ୍ଣ ଗୋ ପଟା ଅଟି ଯୋଡ଼େ, ସଜନୀ ରେ, ହେ ସୁନା ଅହ୍ୟ ଭାଗବତର ନାମ। ଦୂତୀ ଗୋ। ହଏ ଗୋ। ତମର ରାଧା ମାଇ କେନ୍ ଠାନେ ଅଛନ୍ ବୋଲି କହିଥିଲ? ହଏ। ବାବୁରେ, କେନ୍ କୁଞ୍ଜ ଅଛନ୍ ବୋଲି କହିଥିଲେ, କହେମା ବାବୁରେ। ନେଇ କାଁ? ଆଗୋ ସପ୍ତ ସାଗର ମଧ୍ୟେ ସଜନୀ ଗୋ କ୍ଷୀର ସାଗରକୁ ଚିହ୍ନ। ଆଗୋ ସପ୍ତ ସାଗର ମଧ୍ୟରେ ସଜନୀ ଗୋ କ୍ଷୀର ସାଗରକୁ ଚିହ୍ନ। ଆର୍ ଧବଲ ଯେ ପୁର ତାହାକୁ ବୋଲନ୍ତେ, ଆଗୋ ଧବଲ ଯେ ପୁର ଗୋ ତାହାକୁ ବୋଲନ୍ତେ, ସଜନୀ ରେ ଧନ ଧବଲି କୁଞ୍ଜ ପ୍ରମାଣ। ଦୂତୀ ଗୋ। ହଏ ଗୋ। ମୋର୍ ମାଇ ଘରେ କେନ୍ ବାବୁରେ, କେନ୍ ଘରେ ଅଛନ୍? ସେ ଧବଳି କୁଞ୍ଜରେ ମୋର୍ ରାଧା ମାଇ ଅଛନ୍। ହଁ, ହେଲେ ସେନକେ କେନ୍ତା ବାଟେ, କେନ୍ତା ବତରେ ଯିବ ଜାନିଛ? କେନ୍ତା କରି ଯିମି? ଆଗୋ ସେ ପୁରକୁ ସଖୀ ବାଟ ପଡ଼ିଅଛି ଗୋ ସୂଚି ମୁନା ପ୍ରମାଣରେ। ଆଗୋ ସେ ପୁରକୁ ସଖୀ ବାଟ ପଡ଼ିଅଛି ଗୋ ସୂଚି ମୁନା ପ୍ରମାଣରେ। ଆରେ କବାଟ ଲାଗିଛି ଗୋ ତିଲ ଚୋପା ଚାରେ। ଆଗୋ କବାଟ ଲାଗିଛି ଗୋ ତିଲ ଚୋପା ଚାରେ। ହେ ସଜନୀ ରେ, ଏ ସେ ମୋର ରାଧା ଅଛି ସେହି ଘରେ। ଦୂତୀ ଗୋ। ତାହେଲେ ତମେ ଯେନ୍ଟା ପଚରେଇଥିଲ, ମୁଇଁ ତ ତମ ପ୍ରଶ୍ନର ଉତ୍ତର କହିଦେଲି। ହଇ। ତାହେଲେ ମୋର ମାଇ ଘରକେ ଟିକେ ଆନିଦେବ ଯୋ। ଇ ମା ହୋ ଗୋ, ଇଦି ଟିକେ ଆସ ତ। ମା, ଇ ଛୁଚା ଛୁଚା କିଏ ଯିବା? ମୁଇଁ ହେନ୍ତା ଜାନି କହିଦେବୁ ଯେ ପଇସା ପତ୍ର କାଁ। ହଁ, ଏ ସବୁ ଦେମୁ, ତମେ ଯ। ଇଏ ମା, ଶୁନି ପାରୁଛୁ କାଁ ଗୋ? ଯ, ଯ, ଯ। କେତେ ଜିନିଷ ଦେବ ଜାନଛ କାଁ? ଇ ବାବୁକେ ଲିଷ୍ଟ ପଠେଇ ଦେଇଥିବ, ମୁଇଁ ଦେଇଦେମି। ଦେବ? ହଁ। ସତେ? ସତେ। ଯ, ଆନିଦେବ, ଯ। ଆଜ୍ଞା ଅଛନ୍। ପୁରା 1.5 ଲାଖ ଟଙ୍କାର ସାମାନ ନା ଗୋ। 1.5 ଲାଖ। ଆରୁ? ଜଲଦି ଲେଖ, କାଁ କାଣା କହୁଛେଁ ଯେ। ଲିପଷ୍ଟିକ, କଜଲ, ଆଇବ୍ରୋ, ମାଇସଣ୍ଡର, ମାଇସଣ୍ଡର, ଗହଣା ଫହଣା ସବୁ। ଲିପଷ୍ଟିକ, ଆଇବ୍ରୋ ବୋଲା, ମାଇସଣ୍ଡର, ମାଇସଣ୍ଡର ବୋଲା କାଣା? ହେଟା ଆଖିରେ ଲଗାସନ୍ ରେ ଗାରସୁଆ। ଆସି। ଏବେ ମଜା ନାଇଁ ଦେଖବାର, ହାତୀ ଲାଗିଲେ ନା ଯେ। ଇ ମା, ହେନ୍ତା କାଏଁ ହଗୋ? ତମେ ଇନ୍ଦିରାବାସ ନି ପାଇବା। ମତେ କାଁ ହେଲା ସେ ଜନମ ହେଇଛି ସଂସାରେ? ଆଜିକାଲି ଛୁଆ ମାନେ ଇନ୍ଦିରାବାସ ପାଇଲେନ। ଯେ ମୁଇଁ ଇଟା ଗୁଟେ କଥା ବୁଝେ, ତମେ ଆର୍ ଇମାନେ କାଁ ହେଲା ଯେ ଏକା ଦିଶୁଛ? ଦେଖ ଗୋ। କାଁ ଦୁଇ ଭାଇ କେ? ହଁ? ମେହନତର କାଁ, ମେହନତ କେନ୍ତି ସରକାର ହେଇଛି କେଁ ନା ଗୋ? ହଇ! ଯେ ଆଗୋ ମାମୁଁ। ବୋଇଲେ ଇଟା ଆମକୁ ଯ ବୋଇଲେ। ହଏ, ଯିମା। ଦେଖ ଲୋ, ପଇସା ନିକି ପତର ନି ଦେଲେ ଆର। ହଁ? ଏଟା ଗଲା ବେଲେ ନାଇଁ ଦେବା। ହଁ? ଫିରଲା ବେଲେ ଦେବା। ଯେ ଆଗୋ ମାମୁଁ। ବୋଇଲେ ଯଉଁ ତ ନା ମୋର୍ ମକରା ଘରକେ ଯିମା ନ। ଚାଲ୍, ଚାଲ୍। ହଁ? ଆର୍ ତହୁଁ ଦୂତିକା ସତ୍ୟରେ ଚଲିଲେ। ଚନ୍ଦ୍ରସେନାପୁରେ ପ୍ରବେଶ ହେଲେ, ପ୍ରବେଶ ହେଲେ।